າພີ່ນ້ອງຈ້າ ກາບສະບາຍດີພີ່ນ້ອງເອີຍ ສະບາຍດີຕອນຄ່ຳມືດຈ້າ ໄປໃສຄ່ຳມືດກໍໄດ້ ບໍ່ໄດ້ຢູ່ເຮືອນຢູ່ຊານ ມາໂມບຸນພີ່ນ້ອງເອີຍ ມາໂມບຸນຈ້າ ມີໝໍລຳເລື່ອງ ກໍເລີຍຊິມາເບິ່ງໝໍລຳເລື່ອງເລີຍເນາະ ພີ່ນ້ອງເອີຍ ນະຈ້າ ມາກັບຕ້ອມ ແລ້ວກໍບັນດາຊະນີນ້ອຍທັງຫຼາຍພີ່ນ້ອງເອີຍ ນີ້ຈ້າ ອັນນີ້ກໍບໍ່ໄດ້ຢູ່ເຮືອນຢູ່ຊານພີ່ນ້ອງຈ້າ ຮຸບລູກຮຸບເຕົ້າ ພາກັນມາເບິ່ງໝໍລຳເລື່ອງບໍ່ ຫຼືແນວໃດ ອັນນີ້ກໍເຂົາເຈົ້າຂາຍເຄື່ອງຫຼາຍເຕີບພີ່ນ້ອງຈ້າ ມາໂມບຸນ ເຂົາເຈົ້າມາຂາຍເຄື່ອງ ອໍ ນີ້ມີເງາະ ເມືອແລ້ວບໍ ເມືອແລ້ວບໍ? ໄປພີ່ນ້ອງເອີຍ ໄປຈ້າ ຄົນຫຼາຍລີລໍພີ່ນ້ອງ ໄປເຮີ້ຍ ໄປພີ່ນ້ອງ ຈະເຂົ້າໄປເບິ່ງຂ້າງໃນກັນແລ້ວກັນ ໄປ ລາວຊິເຂົ້າໂມບຸນພີ່ນ້ອງ ແຕ່ວ່າເຂົາເບິ່ງດວງຫຼາຍໆ ພີ່ນ້ອງເອີຍ ພຸ້ນຈ້າ ໜ້າຮ້ານໝໍລຳພີ່ນ້ອງ ເຮືອນກອງບຸນເຂົາເຈົ້າ ຄົນຫຼາຍຈ້າ ເຕັມແອດຫຽດເລີຍ ໄປພີ່ນ້ອງ ກຳລັງໂມບຸນຈ້າພີ່ນ້ອງ ມາໂມບຸນພີ່ນ້ອງ ມາກະມາຈ້າ ຈັກໜ້ອຍກໍຊິເມືອ ກິນແລ້ວຊິກ່ອນ ໄດ້ເປັນມືກ້ອງເນາະ ມາຜູ້ດຽວນີ້ ເຫຼືອແຕ່ເກົ່າ ຄົນມາໂມບຸນຫຼາຍໆ ພີ່ນ້ອງຈ້າ ເຂົາເຈົ້າເຮັດກອງບຸນຫຼາຍຢູ່ພີ່ນ້ອງເອີຍ ນີ້ກໍຈະເປັນໜ້າຮ້ານໝໍລຳພີ່ນ້ອງ ແຕ່ວ່າເຂົາເຈົ້າຍັງບໍ່ທັນໄດ້ລຳເທື່ອດອກຈ້າ ຈະມາເບິ່ງອີກບາດໜຶ່ງກໍແລ້ວກັນພີ່ນ້ອງເນາະ ບັນຍາກາດໃນງານພີ່ນ້ອງຈ້າ ອອກມາອັນນີ້ສາກ່ອນ ໄປ ໄປເຂົ້າບໍ່ ເຂົ້າບໍ່ ໄປທາງຫຼັງ ປີ້ງປາໝຶກພີ່ນ້ອງເອີຍ ປາໝຶກເດີ ລວກແລ້ວຈັ່ງປີ້ງເດີ ໄມ້ລະ 5 ບາດບໍ? ສອງໄມ້ ສອງອັນ ສອງເຮັດຫ້າໄດ້ລູກ ບໍ່ ກໍໄດ້ວ່າໄມ້ລະ 5 ບາດແມ່ ໄມ້ລະ 10 ບາດ ນີ້ຈ້າ ພີ່ນ້ອງເອີຍ ກໍຈັ່ງຊີ້ແຫຼະຈ້າ ງານບຸນງານບຸນເຂົາເຈົ້າ ມີບໍ່ຫຼວງບໍ່ຫຼາຍ ຄົນຫຼາຍແຮງພີ່ນ້ອງ ສຸດພຸ້ນເລີຍ ໝໍລຳເລື່ອງເຂົາເຈົ້າກຳລັງຊິຂຶ້ນພີ່ນ້ອງ ມັນຈະ ອັນນີ້ຈະເປັນເຮືອນບຸນພີ່ນ້ອງເນາະ ກະຊິສຽງຫຼັກໄຫຼແດ່ເດີພີ່ນ້ອງເນາະ ງານບຸນເຮືອນຈ້າ ກະຊິບໍ່ຫຼາຍປານໃດພີ່ນ້ອງ. ເຂົາເຈົ້າກຳລັງຊິລຳເອີ້ນຜີມາກິນເຂົ້າ ຫຍັງປະມານນີ້ແຫຼະພີ່ນ້ອງ. ໂອ້ຍ ນີ້ລະເນາະເພິ່ນວ່າ ມີທີ່ຕັ້ງ ສາທຸໂນ ເປຕານັງ ກະຕັນຍູ ກະຕະເວທິຕາ ຍົກເປັນພາສິດອ້າງ ຄົນກະຫຼາຍເຕີບຢູ່ພີ່ນ້ອງ ຄົນກະຫຼາຍຢູ່ ຢ່າງແນວ ພະຄຸນຂອງພໍ່ແມ່ ມັນໜັກໜາເກີນໄປ ຫາແນວເທົ່າກະບໍ່ມີ ຍົກເອົາພູເຂົາຊັ້ນ ບຸດທິດາທຸກລຸ້ນນ້ອຍໃຫຍ່ຊາຍຍິງ ເຮົາຈົ່ງຫຼິງເຫັນຄຸນ ພໍ່ແມ່ປຸນປອງລ້ຽງ ຢ່າຂຶ້ນສຽງຖຽງທ່ານ ຢ່າຈັບ ຈັກໄດ້ຍິນຫຼືບໍ່ພີ່ນ້ອງ ຂ້ອຍຢ້ານມັນ ຢ່າປ່ອຍ ຍົກພະຄຸນຂຶ້ນບູຊາ ເໜືອເກສາເກດເກົ່າ ແລງເຊົ້າຢູ່ປະຈຳ ແລະເຮົາບໍ່ຄວນລ່ວງລ້ຳ ຈາຮີດຄອງສິນ ຢ່າເປັນຄົນສອນຄວນ ຢ່າເປັນຄວນສອນພານ ນີ້ກໍຄືການທຳບຸນ ທຳບຸນເຮັດສ່ວນກຸສົນ ເຖິງດວງວິນຍານໃຫ້ພໍ່ໃຫ້ແມ່ຜູ້ລ່ວງລັບ ຜູ້ທີ່ເປັນລູກເປັນຫຼານ ກໍຊິມີແຕ່ຄວາມສຸກຄວາມຈະເລີນ. ບັດນີ້ກໍຂໍຮຽນເຊີນໃຫ້ເອື້ອຍແພງສີເພິ່ນເອີ້ນເອົາດວງວິນຍານເນາະ ມາຮັບເອົາກອງບຸນໄດ້. ຕັ້ງໃຈອະທິຖານ ເຖິງດວງວິນຍານທີ່ໄດ້ເອີ່ຍຊື່ ໃຫ້ເພິ່ນໄດ້ມາຮັບ ມາຮອບເອົາກອງບຸນທີ່ລູກຫຼານກະກຽມໄວ້ໃຫ້ໃນຄືນມື້ນີ້ເນາະ. ຕອນນີ້ຍັງເປັນເອີ້ນດວງວິນຍານຢູ່ເລີຍ. ຕັ້ງຈິດອະທິຖານໄປພ້ອມໆກັນກໍແລ້ວກັນເດີ. ຍັງເປັນການເອີ້ນດວງວິນຍານຢູ່ພີ່ນ້ອງ, ຍັງບໍ່ທັນໄດ້ເປີດວົງແຕ່ຢ່າງໃດຈ້າ. ໂອ້ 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 ຂໍອັນເຊີນດວງວິນຍານທ່ານຜູ້ຈາ ຖານະລຳບາກຍາກເຢັນເປັນຈັ່ງໃດ ຜູ້ຢູ່ຫຼັງຍັງເປັນຫ່ວງ ແລະ ອາໄລ ຖ້າເດີນຈາກໄປໃຈກິນ ເຮົາປະລອບປະແປກກໍບໍ່ໄຫວເນາະ ຄິດອາວອນ ວິນຍານນາງ ຈົ່ງໃຫ້ຫັນຄືນມາກ່ອນ ໄປເຂົ້າໄປເບິ່ງຂ້າງນອກ ພີ່ນ້ອງເອີຍ ອອກມາແລ້ວຈ້າ. ເປັນຫຍັງຄືອອກມາຈ້າ? ລູກເຕົ້າລາວກໍໃຫ້ຢ່າໄປຂີ່ບັກສະໄລເດີ ກໍໄດ້ພາກັນມາເລາະຂີ່ບັກສະໄລເດີ ພີ່ນ້ອງ. ມັນຊິມີຢູ່ບໍ່ ຫຼືວ່າແນວໃດ? ເບິ່ງໝໍລຳກໍບໍ່ໄດ້ເບິ່ງຊະພີ່ນ້ອງ. ງານໜ້າ ງານບຸນບ້ານຄຶມກໍແລ້ວກັນພີ່ນ້ອງເອີຍເນາະ. ສ່ວນເຮົານີ້ກໍເປັນພາງເຄື່ອງພີ່ນ້ອງເນາະ ວ່າຊິໄປເບິ່ງໝໍລຳໃຫ້ມັນສຸດກໍເບິ່ງບໍ່ໄດ້ດອກພີ່ນ້ອງ. ຄັນວ່າມາກັບເດັກນ້ອຍນະພີ່ນ້ອງເອີຍ ລູກເຕົ້າລາວກໍໃຫ້ຊວນໆ ຢາກໄປຫາຂີ່ບັກສະໄລເດີ ພາຮຸບລູກຮຸບເຕົ້າກັນມາຈ້າ. ນະຄະ ສ່ວນບ່າວຕ້ອມຄືໜ້າຈະໄປຖ້າຢູ່ລົດແລ້ວ. ໂອ້ ເບິ່ງເອົາພີ່ນ້ອງ ບໍ່ໄດ້ນ້ອຍໆ ລູກເຕົ້າລາວກໍນີ້ກໍຈະແມ່ນວ່າຫຼາຍ. ພຸ້ນລະ ໂອ້ ເຂົາເຈົ້າເບິ່ງດວງກັນແຄມທາງນີ້ກໍບໍ່ໄດ້ອຶດພີ່ນ້ອງເອີຍ. ມັກສະໄລເດີຈ້າ ມັກສະໄລເດີ ມັກສະໄລເດີ ພຸ້ນ ພີ່ນ້ອງຊິເມືອແລ້ວຈ້າ ເພາະວ່າລູກເຕົ້າລາວກໍ ພີ່ນ້ອງເອີຍ ບໍ່ໄດ້ເບິ່ງດອກໝໍລຳນະພີ່ນ້ອງເອີຍ ມີແຕ່ຊິພາກັນເມືອຈ້າ. ສ່ຳນີ້ແຫຼະພີ່ນ້ອງເອີຍ ຈັ່ງໃດກໍຂອບໃຈເບິດສູ່ຜູ້ສູ່ຄົນທີ່ເຂົ້າມາຮັບຊົມກັນແລ້ວກັນພີ່ນ້ອງ ຕິດຕາມຄລິບໜ້າກັນແລ້ວກັນພີ່ນ້ອງ. ສະຫວັດດີຈ້າ.